妹妹，你们俩都掉在哪里？俺到后来没呢？还有这儿？俺爹来俺们看啥子？那干嘛？你妈没给你我差一个跪来吧？没有啊。 哪把皮拉的？没得我困难啊，我妈差一年对待的，他们我不把酒我们洗了。嗯，倒没开。你放。来，好边那边呢？哎的。 哎，知道知道。喂，爷娃。好，俺们得整点活去。嗯，太忙。 เมนูนี้กูพับลูกขอแล้วติ๋งอ่ะไม่ติบอลเลยเมนูนี้กูขึ้นยี่ตุ้งเบี้ยจ้ะเนาะแต่แม่ไอ้ขึ้นยี่อ่ะนี่เอาสลุงน้องไม่ยาวเที่ยวไปยาวอะไรนั่งงานยาวปีนยาวเราเดินลูกโป่งกิ๊กซ่ะยาเอาปีนยาวเราเดินสัว ทุกคนเนี่ยยิ่งเชื่อเจ้าสิว่าด้วยในงานเราเป็นยังเราเดินรถเลยเอร่าในการนี้ยิ่งเชื่อเชื่อวันนั้นเนี่ยไม่ทุกเลยแต่แม่เชื่อในสระมีอยู่เพียงเล็กน้อยเราเชื่อเชื่อตัวเดียวทุกคนเนี่ยยังกลัวมาผิวทางไปเนี่ยข้าควรเต้นเต้นตลอดไม่ทุกเลยแล้วชีมาร์โร่ไม่เห็นดีเนี่ย มองไล่ทัวร์รอเต้นโดดสองรอดูเรื่องต่างๆมาถ่ายโอเคป่ะจะมาสังกูจูดาบ้างไหมอันนี้ลงว่าที่มันเจ๊เสียบ้างมองไล่ทัวร์อ๋อบ้านมันเบี้ยวจริงๆจะนอนเลยยังได้ไหมอันนี้เสียจริงนะของลงจูดามาบ้างฮึ ไม่ได้เลยค่ะเพราะฟงกันนั่นเองพ่อป้าก็ดูดันเนี่ยคือจีมาแต่ไม่ได้นอนจ้างเนี่ยเมนูจะจ้างอะไรไม่รู้เมนูเลยจอดตัวเมนูเรียมยังไงเมนูนี้เอาสลงเลยลูกหลานในเมนูที่ห้องจีเลยลูกหลานลูกแค่บีไปค่ะ
แกบาไม่ပြောเจนดีเนี่ยไม่ရှိတော့ပါဘူးเนี่ยแกပြောเสียไม่ရှိอยู่ဆိုလို့ရှင်นะตั๋วလို့ရแกรันดีကောင်းလိုက်သူကြည်啊တမျိုးပဲเนาะနေရောကောင်းရလားဟောဟိုကောင်းကောင်းပါရဲ့မေဒီရဲ့ဩမေဒီ congratulation เนาะအရှင်ဩမေဒီခုတော့မေဒီရဲ့ဆွမ်းဆောင်ရေပို့ပြီးတော့ရန်တက်တုတ်တက်လာလို့ပါအဲ့ဒါ appreciate လုပ်လာဟိုအဲ့ဒါလည်းမဟုတ်ပါဘူးဟိုမေဒီကကံကောင်းလို့ပါမေဒီဆိုဘာမှမပါဘူးဟောအဲ့လိုလည်းပဲဟုတ်ပါမလဲဒီလိုအချိန်တို့အတွင်းမှာမေဒီဒီလောက်ထိတိုးတက်လာတာဆိုတော့ကျွန်တော်မေဒီကိုလေးစားနေတာဒါပေမဲ့ကိုလိုက်ထူတော့ကြောင်းနိုင်မှာမဟုတ်ပါဘူးเนาะအဲ့လိုတော့မဟုတ်ပါဘူးဗျာမေဒီဒီတိုင်းကဆက်ပြီးတော့ကြိုးစားသွားမယ်ဆိုရင်မေဒီကအားလုံးထက်တော်ကြောတက်သွားအောင်မှာကြော်ရတော့မသွားချင်ပါဘူးဟိုအတူတူပဲဗေကျင်းရှင်သွားချင်တာဩဩကြောင်းမင်းသားပြောတာဗျာဒီတရင်ဟိုတာတာယာတိလို့ရှင်လေသူ့ငွေချင်းတွေသူရမ်းဝမ်းတာလေမှာအော်ဟုတ်တယ်ဟိုဒီအပိုင်းတိတ်မတွေ့ပြဘူးအလုပ်ကိစ္စညားနေရောလေဟုတ်လားဟောအဲ့ဆိုသူစေးအောင်တက်တော့ဟိုမေဒီမသွားပြဘူးလားအော်ဟုတ်တယ်ဟိုလေမရောက်ဖြစ်ဘူးဟိုမေဒီဟိုအလုပ်ကိစ္စလေးရှိလို့သူတွားလိုက်အောင်မယ်နော်ဟုတ်တေချာလို့လားတေချာပါတယ်ကျွန်တော်တေချာကြားခဲ့တာကေဒီကအထက်လူကြီးတွေတေးအောင်တိုင်မယ်လို့ပြောနေတာဒီကောင်မလေးကဘာမလို့အထက်ထီတော်တတ်တိုင်ရတယ်သူတို့တေချာကင်တွဲမရကျွန်တော်တို့လောက်တာလွန်များသွားပြီလားမသိမလွန်ပါဘူးအလုပ်ဆိုတာအပြိုင်ဆိုင်ရှိမှတိုးတက်တာငါတို့ဒီနှစ်ထဲမှာအချီးကျူးခံရတယ်ဆိုတော့ဘာကြောင့်လို့မင်းထင်ဒါပဲမဲ့မတော်ကစားပွဲတစ်ခုကိုဖန်တီးပေးရုံပဲပြီးတော့ဒါကကုမ္ပဏီအကျိုးအတွက်ဒါကစစ်ပွဲတစ်ခုပြိုင်ပွဲတစ်ခုဆိုတာအနိုင်ရှုံးရှိပြီးသားဘသူအနိုင်ရမလဲဆိုတော့သူတို့ဟာသူတို့ဆုံးဖြတ်လိုက်ဟုတ်ကဲ့ကျွန်တော်နားလည်ပါတယ်အချိန်နဲ့ထူးလို့ရှင်လည်းငါ့စီကိုသတင်းပို့သူတို့လည်းမျက်ရှင်မပြတ်စေနဲ့ငင်းသွားလို့ရမယ်ဟုတ်ကဲ့